ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ተቅሰበዩ። ማውዝ ዲበ ዴና፣ ይኸው ተሓበሉኒ፣ ሰምሰረት ተሓይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበልባላ። እብ ዓቀን ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ነርኤኒቱ። ሻማት ልብ ራሕመቱ፣ ስራይ ግል አመቱ። ህጅክ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ኣላ ትግባእ ትለውራር። ዲብ ዶላብ አክትበት፣ ዲብ ጣውለት አክትበት፣ ዲብ ሽነጥ አክትበት። ትልኖሱ አካን ሓገልና እታለ ቤት። ኮር ትልኖሱ። ኣመቶ፣ ሎም ናትፍለይ ክበልኒ። ኣይ ወል ከራሪስ ባል በስ ዲብለ ቤት ውራቅ መላእክ ክሉ ዳገን ህሌኩ ገዳ። ኣይዋ፣ ኸላስ ረቢ ይፍዜክ ኢንሻአላህ። ሰላም። حلو والله። ከዚ በጋ ሸቁልነ ገንሽከ ጀማዓት ነአተስል ዲቦም። ሰላም ዓለይኩም። ወዓለይኩም ሰላም። ኣም ሑሴን፣ ሰኑ ዕላማ። መርሐባ፣ ሰኑ ዕላም። ክትፈት ዮም መጠበስ ያዕነት ነዚሞ ሌክ በሊ። መን ነዝም ህሌና? መን ነዝም ህሌና? ቤት ምን ውራቅ ምን ምትመልአት? እንደ አከብኩ በስ ግል አንድዱ ወግል እዳገኑ። እግል እዳገኑ ወላ እንድዶ ከፎ ምሕሴን። እሱ ቱ ያዕኒ ልውራቅ ትቢሎ ህሌክ፣ ግልለ ክትበት ሊቱ፣ ግልለ ክትበቱ፣ አ? ኣብ ሕሴን፣ አክትበት ባሊ ወውራቅቱ። ቤት አክስሐ ዲብና። ገለ ሽናጥ ወገለ ጣውላት። ቤት ምኑ ትመለት። አደ በስ ግል እዳገኑ ሕደጉና። ያ ጀማዓት አልኬር፣ ረአው ለመደረት ለሲት ተጀሪያ ህሊ። እንተ ምሕሴን፣ ሚቱ ያዕኒ እንቲ እንደ ቀራእኪ ወእንደ ፈተሽኪ ወእንደ ርኤኪ፣ እላ ኢትናፍዕ እንደ ትበይ ግትዳጌነ ወእላ ሄ ትናፍዕ እንደ ትበይ አካነ ገታብጽሐ ያኩ ይኮን። እምበል አምር ወሐብሬ ምስል እንደ ገፈፍኩየ ያዕኒ ግማመት ግታብጽሕዮ ወሳይቅነ ግተአብድ ወግትተላይ ዲብና። ሐረ ሄ ግል ተአምር ምሕሴን እሊ ክብት አምር ወሐብሬቱ። እንደ አከብክዩ ወሰኒ እንደ ነዘምክዩ ትከርዩ እንዲኮን፣ ከፎ ግዲብ ግማመት ግትላኪፉ ወግተአንዲዱ ተሐዘሌኪ። ኣብ ሕሴን፣ እለ ክትበት እሊ በዲር ስኒና ኣላ ወደ ዲብ እለ ቤት። ወንቱማ በዲር ቀረእኩሙ። አዜ አካን ጸብጠብኒና ንዳገኑ እብልኩም በስ። ምን ትብለ ህሌክ እንተ አነ ለህግያክ ወላ ልትፈመኒ ያላኒ። አክትበት አትማማ እንደ ትቤ ያዕኒ ግማመት ኢተባጽሑን ምሕሴን። ዲቡ ለልትረከብ ሐብረ ወአምር እግል ሓርያም ፋኢደት ወዕልም ሰበት ብዲቡ ሰኒ ተአክቡ። ወእንደ ነዘምካ ወተሓፈዝከ ዲቡ ህዬ ግለ ፈጅር ማጽእ ለሀለ አጅያል እብ ዋጅብ እንደ አከብከ ተጸንሖም ቱ። ዲኮን ያዕኒ ኩሉ ምስል እንደ ገፈፍክዮ ያዕኒ ወሳይቅና ግትሽተቲ። ጀላ ጀላልካ። አዜ ህዬ አክትበት ሰይፍ አብዕብ ገብአ ከም ጂል ዲብ ጂል እግል ልትሐላለፍ። ቤትና ውራቅ መልአት እምለኩም ህሌና። እንቱም እብ እንክርኩም ራፍዖ ክትመጹ። ወወልኩም ክማ ከምሰለያ። ወነጃት እብ እንክራ። ቤት ምን ውራቅ መልአት አብ ሕሴን ምን ኢደሕና። አካን ምክራይ ሐገልና ዲባ። አካን ቅዲቼ ወክሕለቼ ወምክያጄ ለከረ ዲበ ሐገልኮ ዲበ ቤት አጭበበ ዲብና ምለኩም እሌና። ስብሓን ኣላህ ቃድር ኣነ ሚ ኢደ በለ ምሕሴን። ምስል ምትቃሪኖ ህሌክ ልትፈመከ ለሽዌ ሐንገል ብክ እንቲ። ሰይፍ አብዕብ ህዬ ናይ ባዕሉ ትግተ አሚሩ ለሀለ እግልኪ። እለ አክትበት ላኪን ናይ ኩሉ ቱ ናይ ንኡሽ ወናይ ዐቢ ናይ ሙጅተማዕ ካምል ትብለከ ህሌኮ አነ። እንቲመ ያዕኒ ረአስ ምን ብኪ ወተፍኪር ምን ብኪ እንደ ቀረእክዩ ወአስተፌድኩ ምኑ ወአፍካርኪ ወአፍየሐኪ። ኢፋለቼ ምን ቁንቁን እግል ሊበል ዲቡ። አነ ኖሱ ሻሙ አለብዬ እሊት። ያይሲት፣ ያይሲት እንቱ ከፎ ትከይደ ህሌኪ ስብሓን ኣላህ ቃድር። እለ አክትበት ልሉ ትርአ ህሌኪ መንፈዐቱ እንደ አመርና ንሕና ያዕኒ ግሩሽ ሐለዊት እለ እንደ ደፍዐነ ዲቡ ዙብያም ሕነ። አዘ እብለከ ህሌኮ፣ እለ አክትበት ምን እለ ቤት አዋዕ ተአረይሙ ወሳይቅና እሉ ኢትሽተቲ። ሰኒ ተሓፈዚ ዲቡ ወሰኒ ክረዩ። መተጋብት እሊሆ። ክትበት እሊ ተአካባማ ኢትስምዑ። أنا هاشم كتبت يا، كيف الحال؟ أهلين يا شيخ السوق دلالة، كيف الحال؟ يا سلام، ميت يعني، ترى تفضل ليك وأنا مش هافق أنت دلالة من هبكنا. أيوة والله يا زول، شعرت يكوني. ድላለት ወአክትበት ወፈጋረት ወዐሳረት ወተተተተት። ዋስል በገ ነገለት፣ አንበርሀገት፣ እከለት፣ ክብደት እትመሽረፈት፣ ባስታ ማዕለገት። ያረይ ክን ለመስል አሽዓር አቡ ሑከ ሰኒ ተንክር እስከ ንጃገር። ያ፣ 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 መለይ በስ፣ እንተ ዘበዓል ምኘ፣ እንተ ብለ ህልወሳት ወሀገጊ እሊ ሰበት ይትቀደር እምር። እዘ በስ ሓጀቲ ለተሐዘ ጥለብ ወብትም ስዴነ ኮይስ። ትም፣ ትም ኮ ያ ሃሽም ያ። ያኸ ንሕነ ሮይ እንዶ እምብል ባረውሓትነ ትንፋስነ እንደ ህሌት ምስና ዐለይከ አላ። ከፎ ትም በሎ ትብለና ዐለይ። ሐር ሄን እለ አካን ገህወት ተ። አካን ብላዕ ወሲቶ፣ አካን ፋግዖት፣ ወአካን ላውቀት ተ ዲኮን፣ አካን ትም፣ ትም፣ ትም ጎበ ያ መዓልም። ያ ሼክ ሱቅ፣ ገህወት አዳም እግል ብዛሕ አቅራብ ተለመጽአ። አነ ላኪን ዮም በራምጄ እግል ህጅግ ወያንዲን ወፋግዖት እንደ ይገብእ፣ በስ እግል ሀዳአት ወቅራአት ትማጸ ለህሌኮ። አይወ ሰኒ ህሌከ። ከላስ ብራሕ ንትሃጀክ ትብል እንዲኮን ትም፣ ትም ኒበል ያ ሃሽም። ሐር ሄነ አነ ወእንተ ያነ ቅባል አድሕድ እንደ ትገሴነ ክምሰል ክልኦት ድራሮም ግሩፋም እት ሞምስ ምን ልርኤነ ለአዳም ምግል ይበለና። ሐር ሚት እለ ዮም ክትበት ምን አብዝሐከ። አለ ሼክ ሱቅ። ወምን ሚዶል እምበል ክታብ ርእየት አምር። ላለ ዮም አብዝሐካው ያ ሰሩ ጣውለት ወሰሩ ሻንጣት። ላኢላሃ ኢላላህ። ስምዓኒ፣ እለ ክትበት ሐዲስ እዘ ለዳሕራቱ፣ እዘ ዛቤኩ ወዘ ቤት ግልንሱት። ናይ ሚት ትመለይ እለ ክትበትከ። ገለ በሰር ናይ ደላለት ለሐብር ወሊታት ክትበት ይርኤከ ግና። ወላሂ ለክትበት እለ ወል ክሱስ ተእሪክ ወብርዋያት ትለብ ለሸርሕ። እለ ናይ ክለ ደላለት ወገለ መምክን ኢንተርኔት ዲቡ ትርከብ ቃድር ዲቡ ቆቅል። ከስምዓኒ፣ እዚ ህግየ ኣምጻእከ ከሊ፣ እንተ ንውስከ ኢንተርኔት ምኑ ዳውንሎድ እንደ ወዴካው ከ ይትቀሮ ዐለይከ አለ። እሊ እቡ ትትፋጻእ ሳክት ኖሱ ምን ለዐል 10 ኪሎ ትረአይ ወላ ትግባት ከለ ሕጻን። አለ ሼክ ሱቅ አትራሳቁ። ያኸ ለክትበት እሉ ኩለ ወላ ሐተ ለኢንተርኔት ዲቡ ልትወጀድን። ወካልእ አነ ምን ጠቢዐቼ ሼክ ሱቅ ርኢካ፣ እለ ሃርድ ኮፒ ርኢካው መረ ፈትዩ። እግል ቅራአት ከማን ቱ ትለውጦይ። ወተ ክምሰሉ ክትረት ለምስል እለ ክትበት ለሻም ቤ ርኢከ ለክምሰል መስል እግል ተማትሙ፣ እግል ሕቀፉ፣ ወእግል ረአይ ሐዜ። ወዛት ያከ ክትበት ግለስለከ ከረበት ይሐዜከ። ባተሪ አክለስኮ ይደብለከ። ዕንታትከ ይነስምንከ። ሙርታሕ እንተ ያኸ። ያኸ ዐለይከ አላ፣ ያኸ ረቢ ክበት ቤሌከ ዲኮን፣ ያኸ ዐለይከ አላ። 10 ኪሎ እግሉ እንደ ከመርከ ሄደት ገይስ። እት ሞባይልከ እንደ ጸዓንካው ከጂባይከ ክርእ እንደ አበልካው እት አየ አካን እንደ ክፍት አበልከ ምን ሕኔት ቀሪ። ሼክ ሱቅ እንተ ገረተ አና ርሕከ ትሐስብ ህሌኮ፣ አነ መንፈዐት ናይ ክትበት ብታጌከ ህሌኮ። አነ ወእንተ ኩል ረእሱ ግንትፋሀም ኢንቀድርኒ። እዛ ዐለይከ አላ ሐርቴኒ ግንታጀክ ብራት ሐዜ ህሌከ ሐጀት ልጠለበስ። ያኸ እግልከ እግል አፍህም አነ ሐንገሌ ዳውር ሀለ ነው። በራት ሻይ በስ ርደኒ ያ። በስ። አይ። ኦይ። ወክነ ትም ግን ይበልት በስ። መርሐባ ሰኒ ጻዕዳ ኢሻይ። ኢትመለይ። ጽብሐትና ወዴካ። ምስል እግል ኒጊስ እትፉቃም ይዐልነ። معلش، معلش، እሊ ነጃር ለጂራንና ዲቡ ጋይስ ዐልኮ። ማሻአላ ወትባረከላ። ነጃር ጋይስ ዐልከ? ለጣውለት ለጀበነቼ ገብእ ተአሸቀየ ህሌከ። ጣውለት ጀበነት ከፎ እንተ የኒ። እግል ክትበት መክሬ ናይ ክትበት ለገብእ ሸልፍ፣ እሉ እግል ልሽቀ እግልዬ ስኡለ ዐልኮ። ከከፎ ሸቀዩ እበ አንዋዕ ዐነ እግል ልትፈሀም ዲቡ ጋይስ። ሸልፍ ለከፎ። ወለ ጣውለት ለጀበነቼ ሄኒ። ጣውለት ጀበነት ከአመት ሓሪት አመታነ እንሸቅያ። እለ በስ ሪሻይ ኩል ረእሱ ኢትገብእኒ። እትለ ሰነት ሐዳስ፣ ጠረቤዘት ሐዳስ ናይ ቡን አሽቀ እግልዬ ብህልትካ ይዐልኮ? ኦሆ፣ ከምሰለ ብህልቼ ዐልኪ። ላኪን አውለውየት ለልትሀይቡ ጋራት ሀለ። እለ ክትበት ርኢለ ከፎ ጋብአለ። አብ አከይ መካሪት ገሌ ሻጣጣ ወገሌ ሻዕተራ። ሰልፍ እግሉ ምን እንሸቅል ሐይስ ቤኮ አነ። ምን ለገብአ ክትበት ቱ? እንተ ወለትከ ዱርተ ከክትበት ወሮት እንደ ትመጽኡ፣ እለ ቤት ነሱ ውራቅ መልአኩመ ከአካን ጉማመት ገብአት ሰማዕኒ ሌከ፣ አክትበት በስ ኢለትሐዜ እለ ቤት። ሰልመ ሆከ ይድለኪ። አክትበት ዔማት አምር ወሐብሬ ቱ ማሚ። አክትበት ሰኒ እግል ልትጸበጥ ሀላ እግሉ። አክትበት ናይ ወለትነ ናይ መድረሰት፣ አክትበት ናይ ዕልም ሜርሓይ እሰኔት፣ አክትበት ታሪክ ለሐብረነ ምን ቅዌት፣ አክትበት ፈን እለ ሐያት እቡ ረዌት። አክትበት እንቲ ምን ኢተሐዝዩ፣ አነ ወወለቼ ነሐዝዩ ወሰኒ እንከርዩ እግል ተአምሪ። መልሀይ፣ እለ አክትበት እንደ ቀረእኩም ሐቴ ይርኢነ ምንኩም። እለ አክትበት ህቱ ነብረ ገብእ መስሊቶ። ዱርተ ከመ አፉነ እንደ ነዘዐኩም፣ ክታብ ወሮት እንደ ተሆገልኩም ተትመጽኦ፣ እለ ቤት ውራቅ ምን መልአኩመ። አዜ ኖስ እትለ ቤት ሸልፍ ለልሸቀ እግል አክትበት ይሀለ እታኒ። እለ ጣውለት ለጀበነቼ በስ እግል አሽቆየ። ያ፣ አየ ገሰ ለክትበት ኩሉ እትለ ቤት ዐለ። ሰሩ አነጺት በልዐዩ። ወሰሩ ዝላም ቀጥረት እቱ ከትሃተካ። እምበል ለአክትበትለ ወለት ወእሎም ክቴቤታም ለሐዳይስ ለብዕድ በስ ቅርቃስ እግል ልግበእ ሰብ ደካኪን ሀብኩ ወባጌ በስ ዳግንኩ ምኝ። ቅርቅስ ትቀርቅሰኪ፣ ቅርቅስ ትቀርቅሰኪ። እዚ ህዬ እብ ክትበት እግል ሰብ ደካኪን ተዕቀርድን ሌኪ? እየ እንዴ ትገሚ ከፎ ሸተትክዩ? ሐንገል ብክ እንቲ ህይ? ረቢ ሐመድከ ሐንገል ሰኒ ብዬ እግል ተአምረ። እሊ ለአክትበት ለስኑይ ክሩይ ለዐላ ሀላ። ወእሊ ለአክትበት ለአከይ መካሪት ክሩይ ለዐላ ህዬ ለኢነፍዕ ከመ እለ ቤልኮኩም በስ ወዴኩ። ወናይኩም ገብአ ምን ገብእ ፈሰኒ አከብኩሙ። አነ ምን ቤቼ ወኬን አየ አካን እክረዩ። ወእሊ መሻክል እንደ አመርኮ ህዬ መክርየ ሸቀሉ ሌኮ አዜ። እንቱ ኖሱ ምነ ዐነጺት ተክ እግል ተአምሪ። እሊ ልዋየት ሌኪ በዳቱ። አይ ዱካን አብጻሕኪ አዜ? እሎም አጀኒት ለትናክ ወጀረካናት ወክል ገደር ለልዛበው እግሎም ሀብኩ። ላኢላሀ ኢለላህ፣ የቡ ደም አዝቢ፣ የቡ ደም አዝቢ። አያ ለባጊ አዜ? ባጊዩ በስ ከርስ ቤት እላ እግልኩም። መሓነት ተለየማ። ሰበብ ሰላም ዐሌከ። አዜ ዲብ ግባመት እንዴ ተሐነቅቱ። መሓነት ተአላ። ኖሶም ለአምሮ ፈሰኒ ይከረቡ። አዜ ለሓስተት ለሃመ እንደ መጸት አክትበቼ ግቲበት እግሉ ግትስቴቱ። ሐለት ኢኮን ለበስ። ስምዐኒ ሃሽም፣ ያኸ አነ ሐቴ ሓጀት እተ አስተቅርብ ህሌኩ ተአምር ህሌከ። ሚ ተ መለይ ተአፈክረከ ህሌት? ያኸ አነ እለ እድንያይት አምዕል ክትበት እንዴ ቤለው ለመህረጃን ወዱ እግላ ለዓይዶ እግላ ወአምዕል ቅራአት ለልቡላ እለ አምዕል እለ በስ እተ አትፈክር። አለ ሼክ እሱግ፣ እንተ መንፈዐት ናይ ቅራአት ወክቱብ ሰበት ኢተአምር፣ እግል ትትፈከር ዝያድ ቀድር። ከስምዐኒ ያ ዐሚ ቄርአይ፣ እለ አምዕል እለ ህተ ዛቱ ሚ ትነፌዕ ወሚ ዶል ትትዐየድ ወምን ሐረያ። አነ ኖሱ እምበል ለአምዕል ክትበት ትትበህል ወቅራአት ኩሉ ኩሉ ኖሱ ኢትትፈሀም እግልዬ ስብሓን አላህ። ወላሂ ለመናፌዕ ብዞሕ ቱ፣ ላኪን ገሌ ምኑ ሐቴ ለመድ ናይ ቅራአት እግል ልዕቤ፣ እተ ክምሰልሁመ አዳም ቄርአይ እግል ልግበእ፣ ወእተ ክምሰልሁ ከማን ነሽር ወጥባዐት እግል ዓበዮት ናይ ክትበት በለቱ፣ ወለ ዐቤት ሄኒ ሐቅ ምልክየት ወሕማየት ናይ ኬትበት ወእምር ክቱብ እግል ዐቂብ ቱ። ያ ሰላም! ወሚ ዶል ትትዐየድ ህተ እስኬ? እለ አምዕል እለ ዲብ ክል ሰነት ዮም 23 አፕሪል አው ሸር 4 ዲብ ትትዐየድ። ወለ አምዕል እለ ሄኒ እግል ሚ ተሐሬት እስኬ? ወላሂ መለይ ተሪክ ረሂም ቱ፣ ላኪን እግል ሐጭሩ እግልከ። አይዋ። መአሰሰት ዩኔስኮ ወእድንያይ መሕበር ሰዳይት ናይ ነሽር ወጥባዐት እንዴ ትፋሀመው ሐቆ ከም መፋሀመት እለ አምዕል እለ እግል ትግበእ ዲበ ቀረረው። ከእለ አምዕል እለ እግል ሚ ሐረወ፣ ያኒ ሚ ሰበብ ቱ? ላዝም ገሌ ሰበብ እግል ለህለ እግለ ሀለ። ወላሂ እምበል ሀደፍ ገብእ አለቡኒ። ጠብዐን ለአህዳፍ ብዞሕ ቱ። ላኪን ለአኪደት ሚ ተ መስለከ? እለ ዮም 23 አፕሪል፣ ያኒ ዕላመት ወተአምርተ ናይ አምር ክቱብ ወክቱብ እግል ትግበእ ለተሐሬት እብ ሰበብ ምስለ ሞት ናይለ ሰለስ እሙራም ኬትበት ተ። ህቶም ሄኒ፣ ዊልያም ሼክስፒር ወሚግል ዲ ሰርቫንትስ ወእተ ክምሰልሁመ ኢንካ ቃርሲሊያስ ዲ ላፊጋ ቱ። እብላቱ በስ ለሕሪት። ከላለ ቃርሲላስ ወሼክስፒር ወሊታት ትብሎም ህሌካ ቶም እንደ ትፋህሞ ያኒ ሐተ ሜለ አንገረዶ ምን ለእድንያ። ለክልኦት ጠብዐን ዮም 23 4 ዲቡ ቱ ለሞተው፣ ወሚገል ሄኒ ዮም 22 ሸር 4 ዲቡ ቱ ለሞተ፣ ላኪን ቀብሪ ዮም 23 ሰበት ዐለ እግል እሎም ሰለስ ዐበይ ኬትበት ሕሽመት እንደ በህለት ለአምዕል ለተሐሬ። አይወ፣ ከለ ቤለ ሐሰናቶም ተይ ትብለኒ ጠይብ። ያ ሼክ እሱግ ኢተርጀግኒ። እለ ምነ ክታብ ክለይ ኔፍዓይ ክምሰልቱ እግል ትፍሀም ሀለ እግልከ። ያሬ አነ ወክትበት ላቱም አለ ረቢ ውፋቅ ለክረትና እንዲኮን ኩሉ ኩሉ ግልግልኖት አለነ ዛቱ። አም ሕሴን። መርሐባ። አም ሕሴን፣ በስ ያኒ ከም ኪ ክብል አምጻእኪ በጋ። በሊ ስትል። አይዋ፣ ተማም፣ ተማም። ወለይ ለክትበት ያኒ ለፈንትዮ ከሰኒ ክረዮ ቤለክ ካልኮ ከሰኒ ካርዮቶ ሌክ። ጅወት ሀለ፣ ጅወት፣ ጅወት። አይዋ፣ በስ፣ በስ፣ ከላስ፣ ተማም። ሕና ዘይ ምንላ ካን እያሙ ሙድሐንቱ። ምንላ እያሙ። አይዋ። አይዋ፣ በስ፣ ተማም። ተማም። ሳለማይ ተሓይሰኪ ንበክለ። እለ ክትበት ዲማ አዝቤኪ ስሪ ንበክለ ከማን። ቢሻይ እንታይ ይገብር ሓጀት ሓለትና ይትሓምርግኒ። ኣነ ለዲቡ አዝቤኩ ምን አምር ግልሞ ተዓብኮ ወእካ ወአተዓብኮ። ረከብኩ ምን ገብእ በስ ደሓን ግል ሕዘዩቱ። እለ ክትበት ምነ እተ ሀለ ተመጽኡ ይብለክ ሌኮ። እሱግ ለይረከብ ክትበት ናይ ታሪክ ሀለ ዲቡ። እየ እንደ ይገመ ክፈተ ዘብዩ። እለ ቀባ ናየ ተገተ አምሪ። ወብ ቀሊል ይአዝም መንኪኒ። ኣብ ዕያል ኣባይኩም ልትቀበብ። ኣነ በስ ከለጥኮ ሳምሑኒ። ይሓቅ ወላ በስ ይደግማኒ። ሽውጡጥ ከም ርኤኩ። ኢነፈዕ መስለቸክ እባ ወዴኳ። ትረከባ ምን ገብእ ረቢ ቅስመትና ሊደ ዲቡ። ወለ ይሰረረተ ህየ ቤዛና ልግባእ። ወሐረ ዲብ ኣካን ኔት ውሊታት እንደ ጌስና ዲቡ ንሐዝዩ። ኔት ትሕገለካ ኣነ ሬሻይ ኣና። ኣብ ከም አዝቤክዮ? እብ 1200። 1200 ልኩለ ክብትሊ። ለግሩሽ አምጨ ኢትሽቴት ኣነ ብለክ ሌኮ ዘ። ረከብናሃ ምን ገብእ ማለ ንብለስ ዲቦም ቱ። ለግሩሽ በስ እት ረእሳ እንደ ወሰኮ ጠረጴዘት ናይ ቡን ግል እዛብእ እባ ካሬታ ህሌኮ። እት ረእስኪ ትሳብረን ሽታ ጠረጴዘት ናይ ቡን። በዲረ ክትበት አዝቤኪ። ወዘ ግሩሽ። እለ ግሩሽ ትለካን ተመጽአ ብለክ ሌኮ። ግልያት ባድያ እንደ ቤልኮ ምስል ሐተ መልሄቸ ካሬታ ህሌኮ። እለ ግሩሽ ብለክ ሌኮ ዲብ አየ ሓጀት ወድያ ይትሓይሰኪን። እንደ ገዝክን ነምጸኪ ጸንሒኒ። ኣነ ሱግ እንደ ከረይኮ፣ እቲ ዕዳጋ ሓራጅ በግ ልፈትሽ ትግርሕ ዘዩቱ። ዕዳጋ ከረይ ኢንሻአላ። ያ ረቢ ንወስካ ህሌካ ኢትፍደሐኒ። ከላስ ተሃየፋ። ሚደ። ይመ ኮ ዓልኩም። መርሐባ ሰኒ ውዕል ሕልጊ። How are you? ኣዜና ምን እለ ክትበት ሕንጎሳትካ መልኣካ ከመጻካ? ኣይዋ። ኣክትበት ይማ ሕማት ኣምርቱ ወቅራኣት ይን ሓዳረት። ሓዳሮታት እሊ ልጽናሕካ። ሕነ ብኣክትበት እቡ ለሓድራ ኣድሁይ ርያም ሕና ኩሉ ርእሱ። ሓዳረት በለጀ ይመ ማሕደሮ ይኮኒ ተጣውር እብል ሌኮ። ለይቀርኤኒ ኢለእምርኒ። ወሐርቴኒ ክታብ ክብት ኣምር ወዳይም ስጅል ሐቆ ሰኒ ከሬናው ግልዲ መ ይበዴኒ። ከሰኒ ጸቡጡ ይህሌኩም። ቤትና ኣትሰሓምን ኢና። ቤት ውራቅ ምኑ ትመልአት ገዳምካ። በስ ለላተ ይማ ማንኪት። You are right. ኣዛ ቡካ እግልካ ልጸበር ሃላ። ጸብሕ እግል ኣዳለ እግልኩም ቱ። ኦኬ። እቢ ሀለ ጅዋ? ኣይወ ጅዋ። ተማም፣ ኣና ማህዚ ኣልኩ ዛቱ። ጅዋ። ተማም። الحمد لله رب العالمين. شوف قلنا وشكر ربي. الحمد لله. عيد التوبة لك يا رب العالمين. ይበረካ። ኣነ ሎም ሰብለ ደጋኪ ግልሽከዮም ሓታት። ያ፣ ሚቱ ግልሽከዮም። ሰብ ደጋኪ ሚቱ ወደው። ኣይወ ወደው ቀልጣ ኣለዉ፣ ጀራይም ወደ ኣለዉ። ያከ እግል ቀረቅስ ለገብእ ውረቅ ጃህዝ እግሎም እንደህቱ በዓውር ረኪስ። ግሩሽ ጊልክሰሮ እንደ ቤለው ውረቅ ወለ ናይ ክቱብ ናይ መዳርስ ወብዕድ ለናፍዕ ዲቡ እንደ ቀራቀሰው አፍሾም ለዘባለ ወእንቱም ልጅነት ናይላ ሸዓብ እንቱም እንደ ቤልኩም ተቃሙቶም እንለይኩም ይባ። ላ፣ ላ፣ ሐራም፣ ሐራም ለከ ሌኮ እመን ምነ ሃሽም ወሊ፣ እመን ምነ። ኣነ ኖሱ እለ ያዕኒ ሓስበ ዐልኩ። ኣደ እንታይ ያዕኒ ሓሰት ተመስል? ወሓስባ ዐልኮ በስ ዐዲል ክደ። ፋርስ፣ ፋርስ። ሰኒ ሐሰብካ ኖሱ እንተ ጣይ አቡከ። ስምዐኒ ሃሽም። ኖሱ ያዕኒ እለ ዐድ ክም እነ ክምሰልከ ሸባብ ወረክበት። ንቅረት ወጌሰት እበ ክትበት ወብሊታት ለለትሐሰሮ ምን ትረክብ። ወላሂ ይባ። ክምሰል እቤለካ ተሓስበ ዐልኮ ተርጀመት አለፋኒ። ለክሬዲት ወፈክ ናይ እለ ናዬቱ። እንቱም በስ እዜ ለሸዐብ ከፎ ክምስል ተፍሁሞም እበ ረቢ ልስዴኩም። እብ ምሽክለት አለበ ህተ ወለ ከረዲት ህዬ፣ ለከረዲት ናይካ ተ ኖሱ በዐል ብዕድ አለበ። ለፈክ እሊ እግልከ እግል ልትሰጀል ቱ ሃሽም ወሊ፣ እግልከ እግል ልትሰጀል ቱ። ወህቶም እሎም ሰበ ደካኪን ያዕኒ መን ለመጽኡ ቶም ሀለ ለክትበት። ሸዐብ እብ ረኪስ ለዘብዩ ቶም ሀለ ሸዐብ። አይዋ፣ ሰኒ ህሌከ፣ አኪድ፣ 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 አኪድ ሸዐብ ለዘብዮ ዲቦም ሀለ። ያዕኒ እግል ቅርቃሽ ለገብእ ውራቅ እት ሀላ፣ እሊ እግል መንፈዐት ሸዐብ ወድራሰት አጀኒትና እንደ ትበህለ ያዕኒ እብ ቃሊ፣ እብ ቃሊ ለትከተበ ክትበት፣ ክእኒ እግል ልክረብ ወእግል ልብዴ ሰኒ ኢኮን፣ ኩሉ ረእሱ ደማር ቱ፣ ሰምዐኒ ህሌከ። አዜ ሕነ ለትከስሰ ጀሀት ያዕኒ እብ ሻፍግ በስ እግል ነስእል ቱ። በስ ያከ ሐርቴነ ክትበት ልትቀረእ ወልትአከብ ምን ኢኮን ዐለይከ ለነሻጠጠ ቀረቅስ ገብእ ዔብ ያከ። ዋጅብ ኢኮን፣ በስ ወለ ዋጅብ ኢኮን። ላ፣ ላ፣ ላ። ሐር ህዬ እለ መስኡልየት እለ መስኡልየት ናይ አይ ምዋጥን ተ ሃሽም ወሊ። አዘ ኖሱ ለአዳም ኩሉ ክም እነ እንተ ሐሰብካሀ ሕድ ምን ገሜ ወሕድ ምን መክር እሉ ኩሉ ከራብ ናይ አክትበት ወኢመጽአ ሰምዐነ ሌከ። አክትበት እግል ልክረብ ወልብደእ ለቡኒ። ምን ከተባቱ ለጸንሔነ ግናመ። አዘ ብልመናሰበ ሃሽም ወልየ ምግን ኒዴቱ መስለከ። እለ እምከ ያዕኒ እለ አክትበት ንየቼ ተአብዩ ህሌት፣ ቤት አክረበ፣ ቤት አክስሐ ወእሊታት እትብል እት 10 አካን ትዋሽቁ ወትባቅሹ ለህሌት አክትበት፣ ሕነ ያዕኒ መክረዪ በህለት ሸልፍ እንደ አዳሌነ እሉ፣ እቱ ግን ንክረዩት፣ በስ እግል ልትሐፈዝ ወእግል ልንበር። በስ እሊ መክረይ ናይለ አክትበት ትብሉ ህሌኩም፣ ህቱ ሽቅሉ ወግሩሹ ዲብዬ ተ። ማውዱዕ ናይለ ቀረቅስ ላኪን ናይኩም ተ። ላ፣ ናይ ቀረቅስ በስ ግዜ ዘምና። ወእንተ እሊ ማውዱዕ እሉ እምብል ህሌነ ይባል። በስ ኢተውዕሉ ወኢተትመዩ። ኢለውዕል ወኢትትመዩ። አይወ። ከራብ ገንሐቱ። አይወ። ከራብ ገንሐቱ። ጣይ አቡከ። ሼኸ ሱቅ፣ ወላሂ العظيم መረ ዋሕድ ረይሐከኒ። ምን ለበሐርመ ሕነ ወእንተ በስ እግል ንሳገ ሀለነ። ወክምሰል እሊ ምስል ብዳዓት ናይ መዛያዳት መጠን ገብእ ለወዴከ እንደ ወዴከ አነ ክም ተዐወድዩ። ወእዘ ይባ፣ እለ ለባጊላ ሰላዲካ። ተፈደል። እንቱም ትሮብ መረ ጠማዒን እግል ትግበእ ለኩም። ሐሬታን እለ አሽቃላት እሊ ሸጣረት ለለትሐዜ። አነ እንቱም ክምሰል ትትዓወቶ ወደተ መዛየዳት። ወእንቱም የን ሽዋ እዴኩም ጥልቅ አብሎ ያ። ወላ ይሁመክ፣ ወላ ይሁመክ፣ ረይሕከኒ ያ አኺ። አባይ ደትከ ልቁጠር። ወላሂ ደትከ ባጥር አለቡኒ። እንተ ሕጻን መንኩብ እንተ። ገበይ ተጃረት የአምር ሀሌከ። ለካ፣ ወላካ። መዓ ሰላመ። መርሐባ፣ መርሐባ። አይወ። መርሐባ፣ የለ፣ ሰላም። የለ። መዓ ሰላመ። ሀሎ፣ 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 ስምዐኒ። መለይ አነ ለክትበት እብ ከረን አዝቤኩ ዲብከ ብለስ እቼ። ሚ? ዘባ? ሐሰብ ከይትውዴኒ ታ በስ አነ ለግሩሽከ ዱሊተ እግልከ ህሌኮ። ስምዐኒ፣ ስምዐኒ፣ አነ ምን እተዓስ እት ማሌ ተዓስኮ። ረቢ ፍርሃነ በስ እብ ሰበት እላ ክትበት ምስል አብ ዕያለት መሻክል ህሌኮ። ከላስ ተሀያፋ? ላ ሐውለ ወላ ቁወተ ኢላ ቢላህ አልዓዚም፣ መሓለተ ይሆነ ምውደ። ከላስ ሰኒ ዓይብከ ህሌከ በስ ሕዘይ እግልዬ። ወእግለ ጀማዐትከ እት ደዋይሕ እሊ ለዝቡ ወሰስሎም። እንደ ትፈረገ እግል ይትፈዳሕ። ላ ኢላሀ ኢለላህ ሙሐመድ ረሱሉላህ። መሓለተ ዲበ ህሌከ አነ። ያው ምሽክለት ክሬኮ። አይወ፣ አይወ፣ ይባ፣ አይወ፣ በስ፣ በስ፣ ሰኒ ህሌከ እለ ክትበት ናይ ድራሰት ወብዕድ የዐሊ ብኢገበይ፣ ዲብ ደካኪን ቀራቅስ ገብእ ወልትላከፍ ወብኢገበይ ልዘበ ሀላ፣ አ? አደ በስ ያዕኒ ክማ ለትቤ ለትከስሰ ጀህት ያዕኒ ከጥወት እግል ትንሰእ ወእግል ትራቅብ ሀላ እግለ። አይወ። ያዕኒ በስ ሕነ እብ ጀሀትና ዘ ያዕኒ እግል ንራቅብ ቱ፣ ወእትሊ ክኒ ለወዱ ሄኒ ያዕኒ በስ ከጥወት እግል ንንሰእ ቱ። አይወ፣ እምበል ከጥወት ገብእ አለቡኒ። አይወ፣ መርሐበ ይበ፣ በስ እንቱመ ሽድ ሔልኩም፣ ሽድ ሔልኩም፣ ሕበር ንክደም። መዓ ሰላመ። ሹክረን፣ ሹክረን ይበ። ይበ ለክትበት ጀበረ ዐለ ክምነ ሰዩ ይሀላኒ። አነ ሐዳር አነ። ሚቱ ያዕኒ ሰኒ ገልሐከ ይሀለ ጠብካ? ይሀላ፣ ይሀላ፣ ወላሂ ምክራይ ትቃወት። ኮረስ ይሀላን ወእላ ክትበት እብዱይ ለሀላና በስ ግርድም ግደዩ ቱ፣ ግለቅ ተሉ ቱ። ያ ሰብር ደ ሰብር፣ ሰብር ደ ጣየቡከ ኩሉ ሰብር ሐይስ። መምክን ያኒ እም ሕሴን እምከ አካንማ ሐተ በጸግዕቱ ተለ ይኮን ሰልፍ እግለ ንሰአል። ከጣይብ ንሰአላ ምሽክለት አለቡኒ። እም ሕሴን፣ ወእም ሕሴን፣ እም ሕሴን፣ ሄ፣ እንዴ? ደሐን በሎ፣ ምን ጀሬት? ይመ ለክትበት ዲየ በረ ለዐለ ምነ ሰእያላ ንተአካኑ። ለክትበት ተብራንድ? አይወ። ከንዶ ያለ ተአካኑ? ሜቱ ሰአል ብሰአል ትበሊሶ። ሕነ ሰብ ዕዩን ሕነ ያኒ ከም ለህሌ እግልክን ትሰአልቡ። አነ ሐኳ ምዕላይ ይርኤኩን ኩሉ ረእሱ ሰኒ ጉንሑ ዲበ አካን እምበል መልሀሊ። ይመ እትለ ቤት እንቲት ለትውዕል ለህሌክ እለ ክትበት ላዝም ቀሪም አምጽእ እግሉ። አነ ሄኒ እለ ክትበት እብዱይ ለለ ነፈር እግል እትዋደየ ምስሉቱ፣ እገሩ እግል እሳብርቱ ወረእሱ እግል እንተፍቱ ወከላእም እግል ኢደዩቱ። በስ የዙም ምኑ። ኢቀባካ ሕልብየ ኢቀባካ። ዲብ ረገበት ወድ አዳም ኢትጀራእ፣ ክታብ ክታብ መጽእ ምኑ ከ። አይወ፣ አይወ፣ ህግያምከ አማናቱ ሰምዐነ ሌከ። ረገበት ናይ ወድ አዳም ያኒ ቀላል ኢኮን። አዘ እንተ እሊ ሳበሮት ወለ ቀላጨሞት ወሊታት ለትብለ ህሌከ ያ ሃሽም፣ ኩሉ ረእሱ ሐል ኢለመጽእ ሰምዐነ ሌከ። ሐር ህዬ አነ እግል ትሳብር ፍሩር እት እንተ እንደ ሳበርከ ምን ተዐይር ህዬ። አይወ፣ እሊ መሀሌ። ሳበሮት ሌጠ ኢኮን። አደ ሰብር ደ ሰብር። ኩሉ ለጋራት እብ ሰብር ሐይስ ጣየቡከ። ስምዒ እም ሕሴን። እንቲ ያኒ እለ ክትበት ዲብ እለ አካን ቤት ዳየገ እቼ ወእሊታት እንደ ትበይ ትደዓይ ዲብ ዐልኪ። ሰሜነ ለኪ? አዘ እትሊ በደለ ናዩ እደይ ተህለኪ። እም ሕሴን፣ አነ በርህ ሌኮ፣ ምንዬ ወኬን ሕዘው፣ ሴርቃዩ ህዬ እብ ሕበር ንሕዘዩ፣ በስ ሩቅ ኢልሀሊ። ገሰይ እም ሕሴን፣ ተጠልሚ ኢትሀሊ። አዘ ስምዒኒ፣ ሕነ እለ ክትበት ያኒ አከይ መክራይ ክሩይ ሰበት ዐለ ወዳይገኪ ሰበት ዐለ፣ አካን ለዲበ ልትነዘም ወልትከሬ እጅሁዛም እሉ ሰበት ህሌነ ዲበ እግል ንንስኦን ሐዘ ህሌነ። ሰሜነ ለኪ? ልትፈሌ፣ ልትፈሌ። ሬከ ሃሽም ወሌ፣ እትለ ቤት ሰሚረ ወነጃት ምን ለህልየ፣ እለ ክትበት ክእን ዊትላከፈ። እኩይ ወዴክ እም ሕሴን። እኩይ ወዴክ ወላሂ። አነ ስጄ ትብለኩም እሌኮ። ሐኮ ምዕላ፣ ላ እኩብ በዐልኮ። ኩሉ ረእሱ ይረኤኮ። በስ ተበረንደት ክሩይ አለ ብል ዐልኮ። ወላሂ በሰሚረ ወነጃት አክትበት ፈድሉ ወተርጀመቱ ለአምረ። ላኪን ከለእምየ ኩሉ ረእሱ ፈድል ናይ አክትበት ኢለአምረን። ሰላም ዐለይኩም። መርሐባ ዐለይኩም ሰላም። መርሐባ ሙሼኮ። ያ ሰላም። ሰኒ ወዕል መለይ። አልሐምዱሊላህ። በኼር። ተማም፣ ተማም። ስምዐኒ ሼኮሱ። እትለ በረንደት እለ አካን እትለ ቀደምነ ያኒ። ገለ ክትበት ልትመሻማዕ ክሩይ ዐለ ገለ ምርኢከ። ላ፣ ላ፣ ይፋለ ይርኤኮ። ሚት በዳ? አይወ በዳ። ወእሉ እብዱይ ለለ ነፈር አነ እግል አብድዩቱ። ሼክ ሱቅ፣ እለ ክትበት እንተ ናሲት ሀለ። ይቀበ የጀማዐት አልኬር፣ ሰበብ ሰላም ዐለይኩም ምሽክለት አለ። እንተ ሃሽም፣ አነ ርኢ አነ ያኽ ምትገብእ ሌከ። ሼክ ሱቅ ሕልብየ፣ ለክትበት ላምዕል እትለ በረንደት እከርዩ ዐልኮቱ። አዛ ተሓዝዮም እግለ አቡካ፣ ጉልሑካ ሕዞ ምስሎም ጊስ። አነ እታያ አትሓዝዮም ዐመቶ፣ ምን ትብለ ሌከ? ያኸ አነ ክትበት እታያ በዳ ኢበል ወምን ነስኦ ኢበል አዜ። ያ ጀማዐት አልኬር ሕነ ምን ባስር፣ ከምን እሊ ሽፍር ያኒ መሐረት ሐርጣቱን ኢበል ሕነ። ወመን እንሳን ቱ ያኒ እትለ ቤትነ እንደ መጸከ እለ ክትበትነ እግል ልንሰእ ለልትጀረእ ያኒ። ያ ጀማዐ፣ አነ በስ እሊ ሼክ ሱቅ እለ ተምት ሌኮ። ሼክ ሱቅ ክትበት ይፈቴን። ያ ሼክ ሱቅ፣ እለ ክትበት ምን አተሓበል ሌከ አካን አፍግር ብለከ ሌኮ። ያኸ እንተ ሃሽም ምትገብእ ሌከ፣ አደለ በዴት ሓጀት ሐሬታን እግል ምግሌት ትሰእል ምኖ ዲቤት ማስሰ። አነ ክትበት ምን አብዮመ ያኒ ዲቤት ሐዝዩ። ስማዕ፣ ስማዕ ሼክ ሱቅ፣ እለ ክትበት ናይ ሃሽም ሌጠ እንደ ይገብእ ናይ ኩልናቱ ግተአምሩ ለህለ እግልኩም። አዘ ዲብ እሊ በዳሁ እደ ለህሌት እግሉ፣ ሕነ ኩል ረእሱ ግንምሐኩ ኢኮን፣ ቃኑን ግንጊስ ቡቱ። ሰምዑን ህሌኩም ሰኒ? ቃኑን ግንጊስ ቡቱ። ኩል ረእሱ ቃኑን እንገይስ ቡ ገሌ። እትለ አካን እዴሁ እንሰብር ክምሰለ ትለወደ። ያክ ሕነ ስኒን ለአከብነው ክትበት ዐለይከ ላ ለይነፈ ሓጃት እብ በደ ኢገብእኒ በም ቃኑን። ሰላም ዐለይኩም። መርሐባ ዐለይኩም ሰላም። መርሐባ ክሌ። መርሐባ ቢኩም። ሰላም ዐለይኩም። ቀደም በል። መብሱጢን ቀደም ስነው። መርሐባ። አልሐምዱሊላህ። ብኼር። ሰኒ እንቱም። ማሻአላህ። አነ ሴ። መርሐባ። ዐለይከ ፈለኪ። ሰኔት ኩሉ ዜና ገለ ምሑድ ይወዴና። ሐብላ። እንቱም ከፈለ። አልሐምዱሊላህ፣ መብሱጥ ሌና። መብሱጥ ሌና። ሼክ ሱቅ፣ ማሻአላህ ወተባረከላህ፣ ሰናይ ዲብ ለአካን ጸንሐከኒ መለ። ኢንሻአላህ ኸይር። መለ ምሽከት እንዴት መስለከ? ለውራቅ፣ ለመዛያደት ለዐወትከኒ ዲቡ። ሪሻይ ርኢ ከምሰል በለዩ። እሊ ውራቅ ምናይ አምጸካሁ? ናየቱ ልብለኒ። አነ ህዬ ናይከ ኢኮን ናየቱ እቤሉ። ናየቱ ቤለኒ። ናየቱ እቤሉ። አዳነ ውቱ ክለ ሐብል ሳዳም ሰበት ሌና። ነዓሙን ወሬ ትክሬነ። ቅነጽ፣ ቅነጽ፣ ቅነጽ። ምን ወሪዳ ድሕሪ ከሬኩም ያ ጀማዓት ልኬር። ያኸ እስትቕፋር ብለስ ውራቕቱ ሙ ትብል ሌካ። ያኸ ለይ ምን ሐራጅ ዛቤ ኩይ ትብል ዕላመት ናይ ዐለ ዲቦ ለቢ። አውራግ ሐራጅ ሊዘቤ። እስትቕፋር፣ እስትቕፋር፣ እስትቕፋር ዝበለ ለቡን ስምዓኒ። እንታይ ኮን ደልሉ ወተዘቢ ኣልካ። ኣዘ ኣነ ሪሻይ እብ ሕልቅሜ ጻብጭ ሀለ እተክሬን ንብለካ ኣለኩ። ሳምዕ ሚ ሳምዕ። ስማዕ፣ ስማዕ፣ ክብል። ሪሻይ ሌጠ ይኮን። እለ ሐቆ ገበት፣ ሕናማ ክትባትና ዝሙት ሰበት ሀለ ክሜል፣ ሕንኮከ ግን ንግባእ ዲብኩም። ጥቂቅ ግን ኣብለኩም ቱ። በስ። በስ፣ በስ። ኣይዋ። ኣብየ ክሜል። ስምዓኒ። እንታው ምስሎም ቄመት ወሴርቃ ላቶም ከለ ሼከ ሱግ ምስሎም እንደ ሳዴካ፣ ኣክትበና ብስረቅ ዛቤካ። ሓሻውለላ፣ ሓሻውለ፣ ያው ኣፍጥኑና። ኣፍጥኑና ምትገበል ሌኩም ስብሓን ኣላ ቃድር። ኣወል ኣና በሪ ሌኩም። ውሊ ወራቅ ውሉ ስብል ሌኩም ሀየ ምን ዕዳጋ እብለ ግሩሸ ዛቤኩ። ወለ ዛቤኩ ምኑ ነፈር ቀሪምየ እሊ ጻብጡ ሌኩም ምስል ያህላቱ። እቢሎም ትሓዞች ሌኩም። ናይ ምቀሪምየ ወላ ቀሪምየ ትብል ያኸ። ምትገበል ሌከ ዓም ክሜል። ኣነ ዲብ ኣካን ሽቁልየ መጻከኒ ወመዛያዳት እሸቃልኩ። ወመጻከ ወሰበት ኣምረከ ሄኒ እተ መዛያዳት ክምሰል ትትዓወት ወዴኮ። እሊ ቀለጥ ናየቲ ያኒ ወከሳብከ ወክትብከ ዛቤከ ወትኻረጅከ ኣነ ዛቤኩ እንዲኮ። ሐሳይ፣ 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 ሱባ ሐሳይ። ሳልማ፣ ሳልማ እላ ክትበት ሼኸ ሱግ ዛበዩ ምኘ የቤት። ወለ ክትበት እንተ መጻካ ብትላካ። ኣታሕተ ዲደታ። ጀለ ጀላል ከሙነይ። ሕነ ያኒ ለሰብ ለሴርቀት ወለሰብ ለክትበትነ ዘምተት ያኒ ትል ምስልነ ትል ሽፍር ዲብ እንተ 10 ኣካን ሐንጠላ ቅንብል ወከደን ሐዘን ነብር ነበርና። ኣዘ ኩልኩም ሳምዑነ ሌኩም ማሚ። ሼከ ሱግ፣ እም ሕሴን፣ ወሰልመ ወክሜል። ሕነ ያኒ ወሳይቅነ ወአክትበትነ እምበል ዕልም ናይነ እብ ኢገበይ ትአዘቡ ወትዛበው ሰበት ዐልኩም ጠዋሊ ምስልነ ያኒ ቃኑን ክትቅነጹ። ሀያ ክብደው። ኣነ በርሌኮ፣ በርሌኮ እሊ ትልባሼ። ላኪን እለ ምሽክለት ልሼክ ሱግ ቀምሸን ዲበ፣ ቀምሽ ተቀመሸ ኢንሻአላ። ህቱ ቀምሸን ተበስ። ያ ጀማዓት ልኬር፣ ኦሮ ተካርሖ ለፈግር ወርሖ በሪ ሐቆ ሀላ። ኣናመ ይሰራኮ። ለአመቸ ጁከት እለ ክትበት እንደ ተስሕብ በጠዋል በረንደ ትትለክፈቱ። ወቤለተኒ ሼከ ሱግ እሊ ርስሐት ወክስሐ መሻክል ወድ እንደ ሰበት ሀላ ንኮሮ ቤተኒ። ዋና ምንላ ካም ጸልጽሎ ህዝቢ ያኸ ቀባይ በረሌኩ። ግን ሐብልኩም ለመሰል ባጡ። ኣነ ሐኮሃ ምዕለ ሰልፍ ንጹህ ብላትካ ኣና። ከናብ ሰለም ዕለ ለቤልኪና ብጻሕቲ። ወዲ ፈግር ብኖስ ምስሌት ጋሜካ። ለመትጋሜ ከቶ። ይማ፣ ይማ። ወላሂ ዛቱ። እንት ዲብል ሓጃት ልብ ጽንሐትካ ኣነ መር ሓዝን ኣነ። ያ ከሸረክና ከለ ሼከ ሱግ ዲት እትያ ይማ። ላኪን አቡየ ክሜል ወሼከ ሱግ። እንቱም ዜምተት ሰበት እንቱም ዲብ ምድሪ ንሐድገኩም ወዲብ ሰማ። እብ ኢገበይ ወእምበል ቃኑን እብ ከዝነት ዕልም ወአምር ለታጅር ኩሉ ረእሱ ይዳብር። አዘ እንቱም ሙዝንቢን ሰበት እንቱም ቅናጾ ስካኑ። እደምኝ፣ ኣይብካ ሓሳብካ። ኣና በስ እብ አምር ወዴኳ። እብ አምር ወዴኳ፣ ቃኑን ወገለ ይበለኒ። በስ ጃዛ ህለ ምን ገቢ፣ እክል ልደፋ፣ በስ ኣና ዳፍዕ ከበ። በስ ዳፍዕ በስ። ያ ጀማዓት ልኬር፣ እለ ሐቆ ገበት። ኣናመ በስ ለክትበት ለእዝቡ ይበህሌኮ ማል ኩሉ እበልሱ። ኣይዋ። ሐረ የነ ኣነ ያ ጀማዓት ልኬር፣ እት ምትሐሙኑ ቤኘ ዶልከ ክትካርፉን። የኸለ ክትበት ሰልመ ምን እርኤ ዶል ከት መጎጎ ወዶል ዲብ ካኑን እንዳ እታ አቀርሕ ቡ ወአመቸያ ጁከት መጎጎ ታቀርሕ ቡ እለ ክትበት ኣና ካን ሕሽሙ ዳብሳኩ። ያ ጀማዓ፣ እዘ በስ እሊ መትመሳካን ለይናፍዕኒ። ሕነ እለ ክትበትና ብሊታ ሰበት ይልታመን አስክ ቃኑን ክብደውነ በስ። ላ ኢላሃ ኢላ። በይድ ሐለ ለቡን። አስተግፊሩላህ አልዓዚም፣ አስተግፊሩላህ። ደሐንቱ ሃሽም ወልየ፣ ደሐንቱ። አደ ስምዑኒ ያ ጀማዓት ልኬር። ሕነ ምን ሸከ ወመንሻከየት ሐቴ ለነስተፊደ ለቡ ሳምዑነ ሌኩም። ላኪን እንቱም እኩይ ወረበ እብየ ወዴኩም። አዘ ለአክትበት ለናይነ ወለናይ ዐድ ሪሻይ እንደ ተመነ ምን እሉ ሱግ 10 ጀህር እንደ አቴኩም እንደ ትዛቤኩሙ በግሩሽኩም እትለ ቤት ተመጽኡ። ወእትለ እርድ ለሰአንኩሙ ወከረ እም ሕሴን ለሰንከተየ እቡ ወለ ትሸተተ ህዬ ወለ አብሑር እንደ ተዐዴኩም ምን ካርጅመ ልግበእ ትዛቦ ወእትለ ተሓዱሩነ። በስ። እለ ወደሐንኩም። በስ፣ ወላ ሐተ ከልመት ትንቀስ ምነ ልቡን። ኣይዋ፣ በስ፣ በስ፣ በስ። በስ፣ ኣይዋ። በስ፣ ከምሰል ይደረግ። ንዛመይ።